ຕອນນີ້ເຮົາມາເຖິງດ່ານແລ້ວພີ່ນ້ອງ. ຕອນນີ້ປະມານ 2 ທຸ່ມໜ້ອຍໆ 2 ທຸ່ມກວ່າລະ ຍັງໄມ່ເຈີເລີຍ. ມາແຕ່ນໍເວເນາະ ແລ້ວກໍນັ່ງເຄື່ອງລົງມາຈາກເມືອງສຸວັນນະພູມ ແລ້ວກໍບິນຕໍ່ມາອຸບົນ ຈາກອຸບົນກໍມາເໝົາລົດແທັກຊີມາລົງມຸກດາຫານ ກໍຄືຍິງຍາວເລີຍ ແລ້ວກໍຊ່ວງເວລາເຂົາປິດດ່ານ ຊິປິດດ່ານ ປິດດ່ານ 2 ທຸ່ມພີ່ນ້ອງ ແຕ່ຍັງຂ້າມໝ່ອງທາງລົດໄດ້ຢູ່ ແຕ່ໝ່ອງຕາມທາງປະຈຳກໍເຂົາເຈົ້າປິດແລ້ວ ປິດການ ແມ່ນ ປິດແລ້ວ ແຕ່ປິດຈິງໆ ປິດດ່ານຈິງໆ ກໍ 2 ທຸ່ມ ເພິ່ນເລີຍເໝົາລົດຢູ່ຝັ່ງນັ້ນເນາະ ຢູ່ມຸກດາຫານມາ 2500 ພີ່ນ້ອງ ຂ້າມສະພານມາຊື່ໆ ໄດ້ 2500 ເພາະຫຍັງ ໃນຊ່ວງເວລາທີ່ແບບວ່າສຸກເສີນນະ ແມ່ນ ແລ້ວກໍໄດ້ ມັນໃກ້ຊິປິດດ່ານແລ້ວເດ້ ແມ່ນ ຖ້າຍາມກາງເວັນກາງຫຍັງ ເຮົາກໍສາມາດລົດລັດ ລົດຕູ້ ລົດ ລົດທົວ ຂ້າມ ແມ່ນ ໄດ້ ເພາະ ແຕ່ວ່າມັນເດິກແລ້ວ ແມ່ນ ມັນຊິ ລົດທົວຂ້າມ ລົດຫຍັງຂ້າມ ແຕ່ ບຂສ ຝັ່ງນັ້ນມາຫາ ບຂສ ຝັ່ງນີ້ ແມ່ນ ເຂົາເຈົ້າປິດ 1 ທຸ່ມ ແມ່ນ 1 ທຸ່ມຄືລົດເບິດເລີຍ. ສ່ວນຫຼາຍນະ ບໍ່ເກີນ 6 ໂມງ ບໍ່ເກີນ 7 ໂມງ ບໍ່ເກີນທຸ່ມນະໄປ. ຖ້າວ່າລົດທົວລົດຫຍັງຮອດ 6 ໂມງ ເຂົາເຈົ້າກໍເບິດແລ້ວ. ຖ້າມີລົດສ່ວນໂຕຂັບໄປຂັບມາ ຂັບໄປຂັບມາ ຂັບໄປໂນ່ນນີ້ນັ້ນ 4 ທຸ່ມພີ່ນ້ອງ. ແມ່ນ 4 ທຸ່ມ ບໍ່ໃຫ້ເກີນນີ້. ລໍພີ່ນ້ອງ ຄັ້ງແລກເດີຈ້າ ຄັ້ງແລກ ມາລັດ FC ກັບມາລັດ ກໍມາລັດດູຢູ່ຕົງນີ້ ມາລັດມາສົ່ງ ແຕ່ສ່ວນມາກກໍຈະເປັນຍາມກາງວັນເດ້. ແມ່ນ ມີເທົ່ານີ້ແຫຼະ ແຕ່ວ່າລອບນີ້ກາງຄືນ ເພາະວ່າ ເອື້ອຍລາວບິນມາໄກເດ້ ສາຍຕົງມາເລີຍ ແບບ ກະເວລາຜິດພີ່ນ້ອງ ແບບບໍ່ໄດ້ພັກເລີຍ. ລາວບິນຍິງຍາວມາແຕ່ນໍເວເລີຍນະ ແບບ ແລ້ວລາວຊິມາຢຸດຢູ່ລາວບັດນີ້ນະ ຄວາມໝາຍຄືລາວຕັ້ງໄວ້ຢູ່ ເປົ້າໝາຍ ເປົ້າໝາຍຢູ່ພີ້ ແຕ່ຢູ່ໄທລາວບໍ່ໄດ້ພັກເລີຍ ລາວຄືຍິງຍາວມາເລີຍນະພີ່ນ້ອງ. ແລ້ວມັນຫຼາຍຕໍ່ເນາະ ມັນຫຼາຍຕໍ່ແບບ ຈາກອັນນໍເວມາສຸວັນນະພູມເນາະ ຢູ່ກຸງເທບ ແລ້ວກໍມາລົງອຸບົນ ເພາະວ່າສະໜາມບິນມັນມີແຕ່ອຸບົນເດ້ ເຂດທາງເຮົານີ້ເນາະ ນອກຈາກວ່າຂຶ້ນໄປໜອງຄາຍອີ່ຫຍັງພຸ້ນ ທາງພຸ້ນນະທີ່ມີອີກ ກໍເລີຍລົງອັນຢູ່ອຸບົນ ແລ້ວກໍຕ້ອງຈ້າງລົດມາອີກ ທີ່ມາມຸກເນາະ ໂງ່ຂຶ້ນໂງ່ລົງຈັ່ງຊີ້ເດ້ ເພາະວ່າອຸບົນມັນລົງໄປອີກ 2 ຊົ່ວໂມງກວ່າພຸ້ນ. ກໍບອກເພິ່ນຢູ່ເດ້ ບອກວ່າ ບອກເອື້ອຍໄດ້ ບອກວ່າ ຖ້າລົງເຄື່ອງແລ້ວໃຫ້ຟ້າວເດີ ໃຫ້ມາກ່ອນດ່ານຊິປິດ ນາງວ່າ. ມັນໃຊ້ເວລາຢູ່ ນາງເວົ້າເກີນໆໄວ້ ທີ່ຈິງນະ ຈາກ ບຂສ ຢູ່ອັນ ຢູ່ອຸບົນ ມາຫາອັນມຸກດາຫານ ມັນໃຊ້ເວລາແຄ່ 2 ຊົ່ວໂມງ ເພາະວ່ານາງເຄີຍໄປເນາະ ເຄີຍໄປກໍມາຢູ່ ແຕ່ນາງບອກເພິ່ນວ່າ 3 ຊົ່ວໂມງຮອດ ອັນນີ້ປາໄປຈົນ 2 ທຸ່ມກວ່າແລ້ວພີ່ນ້ອງ. ເພິ່ນເໝົາລົດແທັກຊີມາ ທຳມະຊາດ ແທ້ບໍ່ແມ່ນລົດແທັກຊີ ລົດພາລົງທີບບໍຄະ? ບໍ່ລົງຕິ ຄຸຍກັນຕັ້ງແຕ່ 3 ໂມງກວ່າໆ ທາງເສັ້ນດຽວຂຶ້ນມານີ້ບໍ່ແມ່ນບໍ່? ຄຸຍກັບເພິ່ນຕັ້ງແຕ່ລົງເຄື່ອງບິນ ຕັ້ງແຕ່ 3 ໂມງກວ່າ ປານຈົນ 2 ທຸ່ມກວ່າແລ້ວ ແລ້ວເພິ່ນວ່າ ເອີ ທຳມະດາ ຖ້າงั้ນພວກເຈົ້າກໍພັກຢູ່ຝັ່ງນັ້ນຊະ ດຽວເອື້ອຍຊິຫາອັນພັກໂຮງແຮມຢູ່ຝັ່ງນີ້ ເພິ່ນວ່າ ນາງກໍເລີຍວ່າ ໄຫນໆກໍມາຮອດພີ້ແລ້ວ ກໍຂ້າມມາເລີຍ ດ່ານເພິ່ນຍັງບໍ່ປິດນະ ຂ້າມມາໂລດ. ແມ່ນ ເພິ່ນກໍເລີຍຫາລົດຂ້າມມາພີ່ນ້ອງ ມັນກໍເທີນເນາະ ເໝົາລົດທາງນັ້ນຝັ່ງມາ ຂ້າມມາເນາະ ເພາະນາງເຄີຍ ພີ່ນ້ອງ ເຄີຍໄປທ່ຽວຝັ່ງໄທແຫຼະ ມາແລ້ວດ່ານປິດພີ່ນ້ອງ ມາກັນສີ່ຄົນ ໄປທ່ຽວຝັ່ງໄທແລ້ວ ດ່ານປິດແຫຼະ ລົດຂ້າມ ລົດທົວ ລົດຫຍັງ ມັນເບິດ ມັນເບິດແລ້ວ ເຂົາປິດດ່ານແລ້ວ ບາດນີ້ພາກັນມາຢືນລໍລົດຢູ່ຝັ່ງນັ້ນພີ່ນ້ອງ ຢູ່ອັນ ຕມ ຝັ່ງໄທ ລົດລາວຄັນໃດຂ້າມໄປກະກວັກມືລຽກສີ່ຄົນ ບັງເອີນກະລາວບ້ານເຮົາເຂົາກໍໃຈດີພີ່ນ້ອງ ກໍໃຫ້ຂຶ້ນ ແມ່ນ ບອກວ່າ ເອື້ອຍຂໍຂຶ້ນແດ່ ຊິຢາກຂ້າມສະພານໄປຝັ່ງນັ້ນຊື່ໆ ເອີ ສຸຂ້ອຍຈອດລົດໄວ້ຢູ່ຝັ່ງພຸ້ນ ກໍເລີຍວ່າຈັ່ງຊີ້ ເຂົາເຈົ້າກໍໃຫ້ຂຶ້ນ ເຂົາເຈົ້າກໍບໍ່ໄດ້ເອົາເງິນດອກ ໃຫ້ເງິນເຂົາກໍບໍ່ເອົາພີ່ນ້ອງ. ແຕ່ອັນນີ້ເພິ່ນຊິບໍ່ໄດ້ຕິ ເພິ່ນບິນມາໄກ ອີກຢ່າງວ່າເພິ່ນເປັນຄົນໄທ ແລ້ວກໍຊິຂ້າມມາລາວ ແລ້ວຊິມາລັດຜູ້ໃດ ເອີ ເຂົາກໍບໍ່ໄວ້ໃຈເດີ້ ເອີ ຈັກວ່າໂຈນຫຼືຫຍັງປະມານນີ້ ເອີ ເພິ່ນກໍເລີຍເໝົາລົດມານະ. ແມ່ນ ເພາະວ່າສ່ວນຫຼາຍເຂົາເຈົ້າກໍໄປຊື້ຂອງເນາະ ສ່ວນຫຼາຍຄົນຂ້າມໄປຝັ່ງນັ້ນ. ແຕ່ທີ່ແນ່ໆ ຄັນໃຜມາກໍມາຊ່ວງກາງເວັນຊະພີ່ນ້ອງ ບໍ່ໃຫ້ເກີນ 6 ໂມງ ເພາະວ່າລົດມັນຊິຫຼາຍ ບໍ່ອຶດລົດຂ້າມເນາະ ລົດທົວ ລົດຕູ້ ອີ່ຫຍັງປະມານນັ້ນ. ເພາະມັນເດິກແບບ 2-3 ທຸ່ມແນວໜຶ່ງກໍເບິດແລ້ວ ລົດກໍເລີ່ມເບິດແລ້ວ ເຫັນບໍ່ ລົດໃຫຍ່ກໍເລີ່ມຊິເບິດແລ້ວ. ມັນຊິທ່ຽວຢູ່ແຕ່ສະເພາະລົດສ່ວນໂຕພີ່ນ້ອງ. ແມ່ນ. ເຂົາເຈົ້າຈະປິດຜ່ານໄປຜ່ານມາ 4 ທຸ່ມ. ແມ່ນ. ປົກກະຕິເຮົານະ ລົດທົວເຮົາຊິອອກທາງເສັ້ນພີ້ພີ່ນ້ອງ ອັນນີ້ນະ ເສັ້ນນີ້ນະ ລົດເຂົ້າລົດອອກເນາະ. ລົດໄທລົດລາວຂ້າມມາໄດ້ພີ່ນ້ອງ ເພາະວ່າຖ້າມັນເບິດງວດ ຖ້າເບິດງວດ ຫຼືວ່າລົດທາງເຮົາກໍມີທຸກຢ່າງພ້ອມ. ແມ່ນ. ຄົບ ທີ່ວ່າ ແລ້ວກໍລົດສາຍເດີມກໍຂັບໄປຝັ່ງພຸ້ນໄດ້ ຢ່າງເຊັ່ນລົດບ່າວແກ້ວນີ້ກໍຂ້າມໄປຝັ່ງນັ້ນກໍໄດ້ພີ່ນ້ອງ ເພາະມັນເບິດງວດເບິດຫຍັງ ເຮົາຊື້ສົດນະຂ້າມໄດ້. ກໍເຄີຍມີຢູ່ພີ່ນ້ອງ FC ຢູ່ຝັ່ງໄທ ຢູ່ແຖວຮ້ອຍເອັດ ເຂົາເຈົ້າກໍເອົາລົດຂ້າມມາເອງ. FC ອຳມາລາເຄີຍຂັບລົດມາຫາອຳມາລາເອງ ຫຼາຍເທື່ອຢູ່ພີ່ນ້ອງ ຫຼາຍຄົນຢູ່ ເອົາລົດມາເອງ. ແຕ່ກີ້ ເອົາລົດສ່ວນໂຕມາເອງ. ແຕ່ກີ້ບອຍກໍວ່າຊິພາລິດຂ້າມໄປຫຼິ້ນໄທຫັ້ນແຫຼະ ວ່າຊິເອົາລົດນ້າບ່າວເຮັດຂ້າມ ແຕ່ວ່າມັນຫຼາຍຢ່າງພີ່ນ້ອງ ເຮົາບໍ່ໄດ້ມີເງິນຫຼາຍປານນັ້ນ ມັນເບິດເງິນຫຼາຍ ບໍ່ຄືຝັ່ງໄທເດ້ ພາສະປອດລົດເຂົາເຈົ້າກໍຖືກເດ້. ນັ້ນເດ້ ໃຜມາຮອດລະ. ກຳລັງເວົ້າ ກຳລັງນິນທາຢູ່ ກຳລັງນິນທາຢູ່. ສະຫວັດດີທ່ານ ສະບາຍດີ. ຕົວຈິງຍິ່ງສວຍນະ ໃນຈໍນະຜີ. ໂອ້ຍ ກວ່າຊິໄດ້ພໍ້ກັນເນາະ. ໂອ້ໂຫ. ໃຊ້ຂອງພີ່ຫຼາຍບໍ່? ສະບາຍດີເລັວ. ອາລີ ສະບາຍດີ ສະບາຍດີ ສະບາຍດີ. ເອົາ ທຸຈ້າ ສະບາຍດີ ສະບາຍດີ. ສະບາຍດີ ເຈົ້າສາວຫຼໍ່ ສວຍຈັງເລີຍອະ. ຕາຍ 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 ເມຍກໍສວຍ ຜົວກໍຫຼໍ່. ຕາຍແລ້ວ ເກີດມາໜ້າລັກ. ເກືອບເນາະ ເກືອບບໍ່ທັນ. ເອົາເລີຍ ນ້ອງເຈຍບອະ. ນີ້ ບໍ່ເຫັນບໍ? ເຫັນລາວເປັນວິນຍານບໍ່ ຫຼືແນວໃດ? ໂອ້ຍ ฉัນອອກຫຼາຍຊ່ອງ ฉัນດັງເກີນນະເນ ຍ. ອາໂຕ ສາວສົມຍິນວ່າ ຊິອອກໄປຫຼິ້ນວະນີ້. ອາບນ້ຳແລ້ວແລ້ວນີ້. ເບິ່ງ ອັນຍັງ ເບິ່ງດູ ຢືນຫັນມາທາງໜ້າໃຫ້ພໍ່ດູ. ຫັນມາດູ ຍິ້ມ ນີ້ ຂຶ້ນຂາສູງ ຫາກະເຄີຍໃສ່ສົ້ງຢີນຄັ້ງແລກ. ເອົາສົ້ງມາ ເກີບມາໃສ່ຢູ່ລົດບໍ? ດຽວຊິພາກັນໄປຫາກິນເຂົ້າກ່ອນພີ່ນ້ອງ ອັນນີ້ເນາະທຸກຄົນ. ຮອບທີສອງບໍ? ຮອບທີສອງ ຮອບແລກນະ ເຮົາໄປຍ່າງນະ. ອັນນີ້ຮອບທີສອງທີ່ເຮົາຊິຍ່າງໄປລາວຈະເລີນເນາະ. ກິນຢູ່ລາວຈະເລີນພີ່ນ້ອງ ເພາະວ່າໂຮງແຮມບ່ອນເຮົາພັກນີ້ມັນໃກ້ຕິດກັບເນາະ. ຖ່າຍຮູບໄໝ ອາລິສ ຖ່າຍຮູບໄໝລູກ? ຖ່າຍຮູບບໍ່ຈ້າ? ແລ່ນ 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 ລົງມາແລ່ນ ແລ່ນນີ້. ມາຫາຍາຍມາ ມາຫາຍາຍ ອຸ້ມໄໝ? ໄປ ເອົາ ຮູ້ຈັກບໍ່? ບາຍບາຍເດີ ຮູ້ຈັກໄໝ? ບາຍບາຍແມ່ນະແມ່ ຮູ້ຈັກໄໝ? ບາຍບາຍ ເອີຍ ຮູ້ຈັກບໍ່? ແມ່ກໍສວຍ ພໍ່ກໍຫຼໍ່ ລູກກໍໜ້າລັກ ໄປ ໃຫ້ອຸ້ມອະ ອໍ ປ້າປ້າ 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 ເຫຼືອ ຊິພາພີ່ລາວໄປກິນເຂົ້າພີ່ນ້ອງ. ດຽວຊິພາກັນໄປກິນຫຍັງ ດຽວຖ້າເບິ່ງເນາະ. ນີ້ຈຽບນຳທີມ ເປັນຕາຊິໄດ້ໄປກິນອັນຕຳບັກຫຸ່ງເດີຂະໜາດນີ້. ອໍ ເຂົາມີໄອ້ນີ້ດ້ວຍ ມີເທດສະການເນາະ ຕະຫຼາດໄທກາງຄືນ. ອາລິສນະ ອາລິສ ອາລິສ ຢາກໄດ້ອະໄລລູກ? ໄອ້ອ້ອນນີ້ກໍເປັນຮ້ານນັ່ງຊິວເດ້. ຂອບລູກຂອບເຕົ້າມານຳ. ຢູ່ທາງໃນມັນຊິເປັນໂຊນອາຫານ ໂຊນກິນເຂົ້າຢູ່ໃນເນາະ. ອັນທາງແຄມຂອງນີ້ກໍຊິເປັນອັນແບບສ່ວນຫຼາຍກໍຂາຍນ້ຳຂາຍເສື້ອຜ້າພີ່ນ້ອງເນາະ. ແຕ່ວ່າເລື່ອງ ມາດາມສົ່ງຂ່າວເຮົານີ້ກໍຈະເປັນມາຄ່ຳເນາະ. ຮູ້ຈັກຍາຍນີ້ ຮູ້ຈັກຍາຍນີ້. ມາດາມ ມາດາມ ເຕາະຂາມານະ ມາດາມ. ມາດາມ. ເພາະລາວບໍ່ຄ່ອຍໄດ້ມີສຽງເນາະພີ່ນ້ອງ ເພາະວ່າແມ່ເຖົ້າຂ້ອຍລາວເມື່ອຍມື້ນີ້. ເສື້ອຜ້າຫຼາຍເນາະ. ຫາ ແມ່ເຖົ້າເຂົາໄປເໝົາມາແລ້ວ. ຂ້າງໜ້າອີກພີ້. ດຽວມັນຈະເປັນໂຊນຂ້າງໃນພີ້. ໂຊກດີພີ່ນ້ອງທີ່ທັນດ່ານປິດເນາະ ອີກນິດດຽວ. ນີ້ມັນກໍຊິເປັນອາຫານແບບນີ້ເນາະ ເອີ້ນລາວຈະເລີນພີ່ນ້ອງ ສະຫວັນນະເຂດ. ເຂົ້າໄປທາງໃນກໍຊິເປັນ ນີ້ເປັນຮ້ານອາຫານອີກ ບ່ອນນັ່ງຊິວພີ່ນ້ອງ ປະມານນັ້ນເນາະ ບ່ອນທ່ອງທ່ຽວກໍວ່າໄດ້ ທີ່ດັງໃນສະຫວັນນະເຂດ. ເຖິງແລ້ວພີ່ນ້ອງ ລາວຈະເລີນເນາະ. ຝັ່ງໃນມັນກໍຊິເປັນແບບປະມານນີ້ພີ່ນ້ອງ ໂຊນກັບເຂົ້າ. ຂ້າງໃນກໍຊິເປັນໂຕະເປັນເຕະ ນັ່ງກິນເຂົ້າແຖວນີ້ກໍໄດ້ເນາະ. ເຮົາຢາກຊື້ຫຍັງແນວນັ່ງກິນກໍໄດ້ພີ່ນ້ອງ. ກໍຊິມີຮ້ານຄ້າຂາຍຂອງຫຼາຍຢ່າງເນາະ. ຊິມີແຕ່ຈຸດນີ້ແຫຼະພີ່ນ້ອງ ຍາມກາງຄືນທີ່ເຂົາໄວລຸ້ນເຂົາມາຫຼິ້ນມາກິນມາທ່ຽວກັນ ຊິປະມານນີ້ຢູ່ນີ້ເນາະ. ແຕ່ເກົ່າມັນເປັນໂຮງໜັງເກົ່າພີ່ນ້ອງ ປະມານນີ້ນະ. ອາລິດ ອາລິດກໍ ເມື່ອກ່ອນນະ ຄືຄື້ນເປັນຕານັ່ງກວ່ານີ້ເນາະ ເມື່ອກ່ອນ. ແຕ່ກ່ອນຄົນເຕັມເດ້ພີ່ ຂາຍຂອງທີ່ນັ່ງໝົດນະ ແຕ່ວ່າທຸກວັນນີ້ກໍຈະມີ ມາດຶກໄມ່ໄດ້ນະ ວັນຢຸດ ຄົນເຕັມໝົດເລີຍ ກໍຊິນັ່ງກິນເຂົ້າກັນຢູ່ນີ້ພີ່ນ້ອງ. ບໍ່ໄປວິ່ງໄປຊື້ເຂົ້າໜຽວມາໃຫ້ພີ່ລາວກິນ ເສີຍໆ ນີ້ຄືຄົນໄມ່ເຍີະເນີ້ຍ. ແມ່ນໆ ຄົນຍັງບໍ່ຫຼາຍ. ຄລິບນີ້ກໍຊິຂໍເກັບພາບບັນຍາກາດສ່ຳນີ້ເດີພີ່ນ້ອງເນາະ. ກໍຊິນັ່ງກິນເຂົ້າຢູ່ນີ້ ຈັ່ງຊິກັບໄປນອນໂຮງແຮມເນາະ ເພາະວ່າດຶກແລ້ວ. ບາຍບາຍເນາະ. ແມ່ນ ເມືອກໍຈັກຍາມໃດພີ່ນ້ອງ ມື້ອື່ນພຸ້ນລະ. ສວຍໆ.